ເບິ່ງໄດ້ຊົມຊີວິດຂອງ ຜອ ສຸກ ເພິ່ນໄດ້ພິກກາຍເປັນໜຸ່ມໂສດທີ່ໄຟແຮງ ກຳລັງລຸກແບບໄຟກະພິບເລີຍພີ່ນ້ອງເອີຍເນາະ. ຈາກທີ່ເຄີຍຊຶມເສົ້າຄິດຫຼາຍເລື່ອງຈະຢືມເງິນຢືມຄຳມາໃຫ້ທາງເມຍເກົ່າກັບຜົວໃໝ່ເພິ່ນເນາະ ແລະແລ້ວຄວາມດີກະບັງເກີດແກ່ລາວຈົນໄດ້ເນາະ. ນີ້ແຫຼະພີ່ນ້ອງເອີຍ ທຸກສິ່ງທຸກຢ່າງທີ່ເມຍເກົ່າໄດ້ໃສ່ຮ້າຍລາວ ຫຼືວ່າຜົວໃໝ່ເພິ່ນດູຖູກລາວ ຢາກຊິເອົາລາວເຂົ້າຄຸກເນາະພີ່ນ້ອງເນາະ. ແລະບ້ານທີ່ຢູ່ດຽວນີ້ກະເປັນເງິນຂອງ ຜອ ສຸກຊື້ເນາະ ບ້ານ ພຽງແຕ່ວ່າໃສ່ຊື່ເມຍ ເພາະໃຫ້ເມຍເດ້ພີ່ນ້ອງເອີຍເນາະ. ຊຶ່ງ ຜອ ບໍ່ໄດ້ຫຍັງເລີຍເນາະ ແມ້ກະທັ່ງລູກກໍຍັງບໍ່ໄດ້ ຄືລາວຍອມເບິດເນາະພີ່ນ້ອງ. ນີ້ແຫຼະຄວາມຈິງ ຄວາມຈິງມັນກໍມີຫຼາຍແງ່ມຸມເນາະພີ່ນ້ອງ. ຕອນນີ້ ຜອ ສຸກບໍ່ຢູ່ເລີຍເດ້ພີ່ນ້ອງເອີຍເນາະ ງານເຂົ້າມາລັວໆເລີຍເນາະ. ຕູ້ຄຳກໍຍັງເບິ່ງ ແລະກໍຍັງຄິດຢາກຊັບພອດລາວໄດ໋ເນາະ. ລາວຊິມາໄລຟ໌ສົດຂາຍຂອງນຳອິນຟູດັງໆຫັ້ນແຫຼະພີ່ນ້ອງເອີຍເນາະ. ບໍ່ວ່າຊິເປັນກ໋ວຍຕຽວແຫ້ງອີ່ຫຍັງແດ່ຫຼາຍຢ່າງເນາະ ຕູ້ຄຳກໍຊັບພອດໂດຍການແບບວ່າສັ່ງສິນຄ້າທີ່ ຜອ ສຸກໄປໄລຟ໌ສົດ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ອ້າວ ພີ່ນ້ອງມາເຈີມາພໍ້ຕູ້ຄຳມື້ນີ້ເນາະ ມີເລື່ອງລາວຫຍັງເດ້ມາຝາກ FC ພີ່ນ້ອງເນາະ. ກໍບໍ່ມີຫຍັງຫຼາຍພີ່ນ້ອງເອີຍເນາະ ເລື່ອງລາວປະເດັນມື້ນີ້ກະຄືຫຼາຍຄົນກະອາດຊິໄດ້ຕິດຕາມ ຫຼືວ່າໄດ້ເບິ່ງເນາະ ເພາະວ່າເພິ່ນກະໄປອອກລາຍການ ຫຼື ຊ່ອງໜຶ່ງພີ່ນ້ອງເນາະ ລາຍການໂຫນກະແສພີ່ນ້ອງເນາະ. ຂໍອະນຸຍາດເອີ່ຍຊື່ລາຍການເພິ່ນເດີພີ່ນ້ອງເອີຍເນາະ. ເປັນເລື່ອງລາວຂອງ ຜອ ພີ່ນ້ອງເອີຍເນາະ. ຜອ ນີ້ກໍຄື ຜອ ສຸກເນາະ ເພິ່ນເປັນຄົນຈັງຫວັດອຸດອນພີ່ນ້ອງເອີຍເນາະ. ຊຶ່ງເລື່ອງລາວນີ້ສອນໃຫ້ຮູ້ວ່າ ຄວາມຈິງເປັນສິ່ງທີ່ແນ່ນອນ ແລະ ເປັນສິ່ງທີ່ບໍ່ຕາຍເນາະພີ່ນ້ອງ. ຍອມຮັບຄວາມຈິງ, ສັງຄົມໃຫ້ອະໄພ ແລະ ກ້າເວົ້າ ແລະ ມີຄວາມຊື່ສັດເນາະພີ່ນ້ອງ. ຊຶ່ງເລື່ອງລາວນີ້ກໍສອນໄດ້ຫຼາຍໆຢ່າງພີ່ນ້ອງເອີຍເນາະ, ແຕ່ວ່າທີ່ເກີດດຣາມາ ແລະ ທົວລົງໃນຕອນນີ້ບໍ່ແມ່ນ ຜອ ພີ່ນ້ອງ, ບໍ່ແມ່ນ ຜອ ສຸກເນາະ, ແຕ່ເປັນນາຍດາບຕຳຫຼວດກັບແຟນເກົ່າ ຫຼື ເມຍເກົ່າຂອງ ຜອ ພີ່ນ້ອງເອີຍເນາະ. ຄື ຜອ ນີ້ຢູ່ນຳກັນມາກັບເມຍເກົ່າເພິ່ນນີ້ 11 ປີເນາະພີ່ນ້ອງ, ບໍ່ມີທະບຽນສົມລົດພີ່ນ້ອງເອີຍເນາະ. ໂອ້ ພີ່ນ້ອງເອີຍເນາະ, ພໍເຮົາໄດ້ເບິ່ງໂຫນກະແສແລ້ວ ກົດໝາຍເພິ່ນນີ້ ຖ້າບໍ່ມີໃບທະບຽນສົມລົດ ມີສິດໄປເອົາຜົວໄດ້ເນາະ. ມີຜົວໃໝ່ກໍບໍ່ເອີ້ນວ່າຊູ້. ມັນຄືເລື່ອງຈິງບໍ່ພີ່ນ້ອງ? ຄືນີ້ແຫຼະ ເຄສນີ້ເນາະ ຜອ ກັບນາຍດາບນີ້ພີ່ນ້ອງ. ນາຍດາບກໍບໍ່ຮູ້ວ່າເມຍນີ້ໄປຫຼິ້ນຊູ້ ຫຼືວ່າໄປຄົບກັນກັບນາຍຕຳຫຼວດ ນາຍດາບຜູ້ນີ້ພີ່ນ້ອງເອີຍເນາະ. ໂອ້ ເຫັນໃນໂຫນກະແສພີ່ນ້ອງ, ເປັນຫຍັງສຸດທ້າຍທົວຄືລົງສອງຄົນ ເມຍເກົ່າ ຜອ ກັບນາຍຕຳຫຼວດນັ້ນເນາະພີ່ນ້ອງ. ເພາະວ່ານາຍຕຳຫຼວດກະເປັນຜູ້ຖືກກົດໝາຍເນາະ. ຕາມທີ່ເຮົາເບິ່ງ ຫຼາຍຄົນກໍເວົ້າຄ້າຍໆແບບວ່າ ນາຍຕຳຫຼວດນີ້ຂູ່ ຜອ ເນາະພີ່ນ້ອງ, ຂູ່ ຜອ ຕາມທີ່ເຮົາເບິ່ງຫັ້ນນະພີ່ນ້ອງ, ຊີ້ໜ້າເລີຍ ແລະ ດູຖູກພີ່ນ້ອງ, ດູຖູກ ຜອ ວ່າ ຈະລ້ຽງລູກໄດ້ເດີ ມີປັນຍາລ້ຽງໄໝລູກ? ໂອ້ໂຫ ພີ່ນ້ອງເອີຍເນາະ, ນີ້ແຫຼະ ດູຖູກຫຼາຍຢ່າງພີ່ນ້ອງເອີຍ. ຕູ້ຄຳເລີຍ ໂອ້ ຄົນດູຖູກມັນນັ້ນນະ, ຕູ້ຄຳບໍ່ເຄີຍດູຖູກມາພີ່ນ້ອງເອີຍເນາະ. ຄື ນີ້ ຕອນທີ່ນັກຂ່າວສຳພາດແລກໆເນາະ ລາວກະນ້ຳຕາໄຫຼ ຄືເຂົ້າໃຈຄວາມຮູ້ສຶກຫັ້ນນະ ວ່າເສຍຄົນຮັກ ເສຍຄົນທີ່ແພງ ຢູ່ນຳກັນມາ 11 ປີນີ້ ໄປມີຊູ້ເນາະ ຫຼືວ່າໄປໄດ້ກັບນາຍຕຳຫຼວດຫັ້ນແຫຼະພີ່ນ້ອງ ກະນ້ຳຕາໄຫຼເປັນທຳມະດາ. ເພາະຫຍັງ? ເພາະບ້ານ ລົດ ລູກ ເສຍໄປເບິດເລີຍ ຍອມໃຫ້ນາຍຕຳຫຼວດເນາະ ພໍມາອອກໂຫນກະແສ ນາຍຕຳຫຼວດຢາກເຫັນນ້ຳຕາລາວອີກຄັ້ງ ວ່າລາວສະແດງທີ່ລາວນ້ຳຕາໄຫຼຕອນນັກຂ່າວໄປສຳພາດລາວກ່ອນທີ່ມາອອກໂຫນກະແສຫັ້ນ ລາວວ່າ ຖ້າຮ້ອງໄຫ້ໃຫ້ດູ ໃຫ້ເຫັນນ້ຳຕາ ແລະ ຈະຍອມຖອນຟ້ອງ ເພິ່ນເວົ້າຫັ້ນໃດ໋ພີ່ນ້ອງ. ເຊິ່ງພຶດຕິກຳນາຍຕຳຫຼວດເນາະ ທ່ານນີ້ນີ້ ໂອ້ ພີ່ນ້ອງ ບໍ່ທຳມະດາເນາະ. ຄືເຈົ້າເປັນຜູ້ພິທັກລາຊະການ ຫຼືວ່າເປັນຜູ້ຖືກົດໝາຍນີ້ ກໍໜ້າຊິຮູ້ເນາະ. ເຖິງແມ້ວ່າເພິ່ນບໍ່ມີໃບທະບຽນສົມລົດ ແຕ່ເພິ່ນຢູ່ນຳກັນມາ 11 ປີ ກໍໜ້າຊິຮູ້ໄດ້ວ່າເປັນຜົວເມຍກັນເນາະ. ແລະ ປະເດັນຫຼັກໆ ມາອອກກະແສຖາມແຟນ ຫຼືວ່າເມຍເກົ່າ ຜອ ວ່າເພາະຫຍັງ? ເພາະວ່າ ຜອ ກິນເຫຼົ້າວ່າຊັ້ນເນາະ ກໍເລີຍຢູ່ນຳບໍ່ໄດ້ ແຕ່ກໍບໍ່ຄຸຍກັນດີໆເນາະ ໄປແອບມີ ແລະ ຕອນນີ້ພີ່ນ້ອງ ຄະດີພິກບາດນີ້ ນາຍຕຳຫຼວດນັ້ນກໍແຮງກິນເກັ່ງກວ່າ ຜອ ບາດນີ້ເນາະ ຜອ ຍັງວ່າກິນສັງສັນກັບເພື່ອນ ສັງຄົມທຳມະດາເນາະ ຕາມທີ່ເຮົາເບິ່ງໂຫນກະແສພີ່ນ້ອງ. ແຕ່ປະເດັນມັນຄືແນວນີ້ ປະເດັນຄືແນວນີ້ ຫຼັກໆຄືແນວນີ້ພີ່ນ້ອງ ຕອນນີ້ ຜອ ມີເງິນ ບໍ່ເປັນໜີ້ອີກເນາະ ເພາະຍອມຈົບ ແລະ ຍອມເສຍທຸກຢ່າງເນາະ ໃຫ້ທາງນາຍດາບ. ຜອ ອອກມາຕົວເປົ່າ ພີ່ນ້ອງເອີຍ ແລະ ກໍໄດ້ເຫັນນ້ຳໃຈທີ່ງົດງາມຂອງພີ່ນ້ອງຊາວໄທເນາະ ສັງຄົມໂລກໂຊຊຽວນີ້ພີ່ນ້ອງ ເຫັນບໍ່? ຜອ ລາວເບິ່ງແລ້ວກະເປັນຄົນຊື່ສັດນະພີ່ນ້ອງ ເບິ່ງສາຍຕາລາວນີ້ເນາະ ເປັນຄົນຊື່ສັດແບບຊື່ໆນະພີ່ນ້ອງ ພຽງແຕ່ວ່າລາວກໍກິນເຫຼົ້ານິດໜຶ່ງເນາະ ເປັນທຳມະດາຕາມສັງຄົມພີ່ນ້ອງເນາະ. ແລະ ຕອນນີ້ ໂອ້ ພີ່ນ້ອງເອີຍ ຜອ ມີເງິນທີ່ຈະໄປຕັ້ງຕົວໃໝ່ອີກ ແລະ ບໍ່ເປັນໜີ້ໃຜອີກພີ່ນ້ອງເອີຍເນາະ. ສຳລັບ ຜອ ສຸກນີ້ພີ່ນ້ອງ ທຸກຄຳເຫັນນີ້ກໍຍັງ ທຸກຄຳຢາກຊ່ອຍສະໜັບສະໜູນລາວແຫຼະພີ່ນ້ອງ. ສະໜັບສະໜູນແບບໃດ? ແບບທີ່ລາວໄປອອກໄລຟ໌ສົດ ໄປຂາຍເຄື່ອງກັບແມ່ປັອກກີ້ເນາະ ຫຼືວ່າກຸ່ມໃຈບຸນທີ່ຂາຍເຄື່ອງຫັ້ນແຫຼະເນາະ ກະສັ່ງ ເຮົາສັ່ງ ເຮົາຖືວ່າອຸດໜູນຫັ້ນແຫຼະພີ່ນ້ອງເອີຍເນາະ. ເອົາ ກະປະມານນີ້ພີ່ນ້ອງ ດຽວຕຸຄຳຈະພາໄປເບິ່ງໄປຊົມຄລິບນິດໜຶ່ງເນາະ ຕອນທີ່ເພິ່ນມາຄຸຍ ມາອອກໂຫນກະແສ ໄຖ່ເງິນ ລຽກເງິນນຳ ຜອ ນະພີ່ນ້ອງເອີຍເນາະ. ໄປ ດຽວໄປເບິ່ງໄປຊົມນຳກັນເນາະ. ກ່ອນໄປກະຂໍຂອບຄຸນຂອບຄຸນ FC ຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລ ກົດແຊ ກົດຕິດຕາມ ແລະ ກົດ Subscribe ໃຫ້ເນາະ. ຖ້າວ່າຄລິບນີ້ຕຸຄຳເວົ້າຜິດພາດປະການໃດ ບໍ່ມ່ວນບໍ່ເໝາະສົມ ກະກາບຂໍໂທດຂໍອະໄພນຳອີກເນາະ. ອັນໃດທີ່ບໍ່ແມ່ນກະຕັກເຕືອນກັນໄດ້ ບອກສອນກັນໄດ້ເນາະ. ແລະ FC ສາຍເຖື່ອນກະຄອມເມັນໄດ້ເນາະ ບໍ່ວ່າກັນ ແຕ່ຄອມເມັນໃນທາງທີ່ເປັນມິດຕະພາບທີ່ດີຕໍ່ກັນເນາະ ເພາະຕຸຄຳມັກຕັດໄຟຕັດລົມເນາະ. ໄປພີ່ນ້ອງ ໄປເບິ່ງໄປຊົມນຳກັນ ລຸຍ Let's go. คือแบบว่า อ่ะ หนึ่งละ คือชื่อเสียงหนูที่หนูเสียไปแล้ว ขอให้เขาระบุได้ไหมคะว่า เขาจะจ่าย 5,000 เนี่ย ประมาณกี่ปี เพราะว่า ถ้าสมมติว่า 5,000 ใช่ ใช่ค่ะ ในช่วง ให้เพิ่นจ่าย 100,000 ใช่ 100,000 แล้ว ก่อนขึ้นศาลก็นั่นก็อันนั้นไป ก่อนที่จะขึ้นศาลก็จ่ายมาก่อน เดือนมีนาก็อีก ช่วยค่ารถ คือ ไม่ ตอนนี้คุณอยาก ครบนั่นแหละ 200,000 ก็คือ แล้วก็ถอนฟ้องภายใน ถ้า ไปไม่เกินไปนะ คืออย่างนี้ครับ คืออย่างนี้เนาะ คนเราอ่ะ มันต้องถ้อยทีถ้อยอาศัยกัน การพูดคุยเข้าใจสิทธิ์ทุกคนนะครับ เพียงแต่ว่าวันนี้เราจะดันกันจนสุดทางอ่ะ ผมมองว่าสุดท้ายอ่ะ เราก็จะมาสู่คำว่าเงิน เอาเงินเป็นตัวที่ตัดทุกอย่าง แต่วันนี้ถ้าเราบอกว่าเราอยากแยก จะได้ไม่ได้ ขอให้ใจมันวัดใจกันน่ะ มันน่าจะจบ ทนาย 200,000 น่ะ ค่อยถอนทั้งหมดน่ะ ใช่ มันจะหาทันไหมล่ะครับ 25 ກໍຄື ເອົ້າ ກໍຕ້ອງຂຶ້ນໄປ ເອົາ ກໍຕ້ອງ ກໍຄື 2 ເດືອນໄງຄະ ກໍຄືຢູ່ທີ່ 2 ເດືອນ. ຈາກ ຜອ ໂຮງຮຽນນ້ຳຕາຕົກ ເມຍໜີໄປມີຜົວໃໝ່ ກລາຍເປັນເລື່ອງເຫຼົ້າຂາວລ້າງໜ້າແທນນ້ຳເປົ່າ ແຖມຕອນນີ້ ຜອ ໂສດແລ້ວຮອດມາກ ສາວໆແຫ່ສະໝັກຂໍເປັນແຟນພຽບ ບອກເລີຍວ່າງານນີ້ມີເງີບຫຼາຍຕະຫຼົບ. ຟັງແລ້ວງົງໄປໝົດ ສະຫຼຸບໃຄຣຜິດໃຄຣຖືກກັນແນ່ ແລ້ວເລື່ອງເຫຼົ້າຂາວລ້າງໜ້ານີ້ທຳຈິງເຫຣອ? ມາເລີ່ມກັນເລີຍ ດຽວເລົ່າໃຫ້ຟັງແບບລະອຽດ ຍ້ອນກັບໄປຕອນແລກກ່ອນ ຜອ ສຸກ ອອກມາຮ້ອງໄຫ້ຕໍ່ໜ້າສື່ ບອກວ່າຢູ່ກິນກັບເມຍມາ 11 ປີ ຈູ່ໆເມຍຖິ້ມໄປມີດາບຕຳຫຼວດ. ຄົບກັນມາຕັ້ງນານ 11 ປີ ໄມ່ໃຊ່ນ້ອຍໆເລີຍນະ. ໃຊ່ ຄົບກັນມາຕັ້ງແຕ່ສະໄໝຮຽນ ຈັດງານແຕ່ງໃຫຍ່ໂຕ ສິນສອດ 200,000 ທອງ 1 ບາດ ມີລູກດ້ວຍກັນສອງຄົນ ແຕ່ປະເດັນຄືໄມ່ໄດ້ຈົດທະບຽນສົມລົດ ຜອ ບອກພະຍາຍາມຂໍຈົດແລ້ວ ແຕ່ຝ່າຍຍິງເສີຍເມີຍ ມາແຕກຫັກກັນຊ່ວງພຶດສະພາຄົມປີ 68 ທະເລາະກັນໜັກ ຝ່າຍຍິງລົງມືທີ່ໜ້າສີ່ຄັ້ງ ແລ້ວພາລູກໜີໄປບ້ານແມ່ຍາຍ. ແລ້ວ ຜອ ໄປເຈີວ່າມີຄົນອື່ນໄດ້ຍັງໄງ? ວັນທີ 4 ກໍລະກະດາຄົມ ຜອ ຂັບລົດສະກົດຮອຍຕາມໄປ ເຫັນລົດເມຍໄມ່ຢູ່ບ້ານແມ່ຍາຍ ເລີຍຂັບຕາມໄປຈົນເຖິງຜັບທີ່ອຳເພີເຂມະລາດ ໄປເຈີພາບບາດຕາ ເມຍນັ່ງດື່ມກິນຢູ່ກັບຜູ້ຊາຍ ມາຮູ້ທີຫຼັງເປັນດາບຕຳຫຼວດຊື່ກິດ. ໄປເຈີຈັງໆແບບນີ້ ຜອ ທຳຍັງໄງ? ເຂົ້າໄປໂວຍວາຍໄໝ? ຜອ ບອກໄມ່ໄດ້ເຂົ້າໄປໂວຍວາຍ ແຕ່ຖ່າຍຮູບເກັບໄວ້ເປັນຫຼັກຖານ ແລ້ວພາເມຍກັບບ້ານ ມາຮຽກຜູ້ໃຫຍ່ຄຸຍເຄລຍໃຈ ຝ່າຍຍິງອ້າງວ່າເພິ່ງຮູ້ຈັກ ໄມ່ໄດ້ເລິກເຊິ່ງ ຂໍເວລາ 1 ເດືອນຈັດການຄວາມຮູ້ສຶກ ແຕ່ຫຼັງຈາກນັ້ນ ຜອ ໄປເຈີຫຼັກຖານໃນໄອແພດລູກ ວ່າເມຍຍັງຄຸຍກັບຜູ້ຊາຍຄົນເດີມ ສົ່ງຂໍ້ຄວາມຫວານເຊິ່ງ ຊື້ຂອງຝາກໃຫ້ກັນ. ຕົກລົງກັນແລ້ວ ແຕ່ຍັງທຳເໝືອນເດີມ ຜອ ຄົງທົນໄມ່ໄຫວ. ຜອ ເລີຍສົ່ງພາບແຊັດໄປໃຫ້ເພື່ອນເມຍດູ ເມຍຮູ້ເຂົ້າກໍໂກດ ໂທມາຕໍ່ວ່າ ແລ້ວໄລ່ ຜອ ອອກຈາກບ້ານ ເກັບເສື້ອຜ້າໃສ່ຖົງດຳໂຍນອອກມາ ລັອກກຸນແຈຮົ້ວໄມ່ໃຫ້ເຂົ້າ ຜອ ຕ້ອງຫອບເສື້ອຜ້າໄປນອນໂຮງຮຽນ ເຈັບໃຈຈັດເລີຍໂພສລົງໂຊຊຽວ ທັງຮູບເມຍໃນຜັບ ທັງຂໍ້ຄວາມສາບແຊ່ງ ແຖມອວຍພອນວັນເກີດວ່າ ແຮັບປີ້ປີ້ປີ້ ປຽບເມຍເປັນນາງວັນທອງ. ແຮງມາກ ໃຊ້ຄຳວ່າແຮັບປີ້ປີ້ປີ້ເລີຍເຫຣອ? ມິໜ້າເຖິງໂດນຟ້ອງ. ໃຊ່ ທັງຄູຕ່າຍກັບດາບກິດເລີຍແຈ້ງຄວາມໝິ່ນປະໝາດ ຜອ ໂດນໄປສອງຄະດີ ແຖມໂດນຮ້ອງຮຽນວິໄນຂ້າລາຊະການດ້ວຍ ແຕ່ພໍມາອອກລາຍການພີ່ໜຸ່ມ ກັນໄຊ ເລື່ອງກັບຕາຕະລັບ ຄູຕ່າຍອອກມາ ຄູ່ພັງ ໄມ່ໃຊ່ເພາະມືທີສາມ ແຕ່ເປັນເພາະ ຜອ ຕິດເຫຼົ້າຂາວງ່ອມແງ່ມ. ຕິດໜັກຂະໜາດໄຫນ ເຖິງຂັ້ນຊີວິດຄູ່ພັງ? ຄູຕ່າຍເລົ່າວ່າ ຜອ ດື່ມເຫຼົ້າຂາວ 40 ດີກຣີໜັກມາກ ດື່ມປະຈຳຈົນເມົາແລ້ວລະເລີຍຄອບຄົວ ຕອນເມຍທ້ອງໃກ້ຄລອດຕ້ອງຍ້າຍໄປຢູ່ປ້ຳນ້ຳມັນ ຜອ ກໍຖິ້ມໃຫ້ຢູ່ຄົນດຽວ ໝໍນັດຕວດຄັນຕ້ອງຂີ່ມໍເຕີໄຊໄປເອງ ເວລາເມົາກໍກ້າວຮ້າວ ເຄີຍອຸ້ມລູກຂັບລົດໜີໄປທັງທີ່ເມົາ. ອັນຕະລາຍມາກ ເມົາແລ້ວຂັບລົດພາລູກໄປດ້ວຍ. ທີ່ພີກກວ່ານັ້ນຄື ຄູຕ່າຍແຊພຶດຕິກຳສຸດພິສະດານ ຜອ ກົວໂດນຈັບໄດ້ວ່າດື່ມ ເລີຍແອບເທເຫຼົ້າຂາວໃສ່ຂວດນ້ຳເປົ່າ ແລ້ວເອົາໄປຊ່ອນຕາມຈຸດຕ່າງໆໃນບ້ານ ໜັກສຸດຄືເອົາເຫຼົ້າຂາວມາລ້າງໜ້າ ແລະ ແປງຟັນແທນນ້ຳເປົ່າຕອນເຊົ້າ. ເອົາເຫຼົ້າຂາວລ້າງໜ້າ ແປງຟັນ ເລື່ອງຈິງເຫຣອເນ່ຍ? ຜອ ຍອມຮັບໃນລາຍການວ່າຈິງ ບອກວ່າທຳໄປເພາະຄຽດ ແລ້ວຍັງມີເລື່ອງສາບານດ້ວຍນະ ເຄີຍໄປສາບານກັບພະອາຈານວ່າຈະເລີກເຫຼົ້າ 5 ປີ ແຕ່ທຳໄດ້ແຄ່ປີດຽວ ຕະບະຕະກັບມາດື່ມອີກ ໃຊ້ວິທີຍົກຂັນຫ້າຂໍຂະມາຕໍ່ໜ້າພະພຸດທະຮູບທີ່ບ້ານ ເພື່ອຂໍອະນຸຍາດກັບມາດື່ມ. ຂໍອະນຸຍາດພະພຸດທະຮູບກັບມາດື່ມເຫຼົ້າ ຄິດໄດ້ຍັງໄງ? ຜອ ອ້າງວ່າໂທປຶກສາພະອາຈານແລ້ວ ທ່ານບອກໄມ່ເປັນໄລ ໃຫ້ຂໍຂະມາແລ້ວດື່ມໄດ້ແຕ່ຢ່າຫັກດິບ ທຳເອົາພີ່ໜຸ່ມກັບຄົນດູງົງກັນທັງປະເທດ. ນອກຈາກເລື່ອງເຫຼົ້າ ຍັງມີເລື່ອງເຈົ້າຊູ້ ຄູຕ່າຍບອກມີຜູ້ຍິງທັກແຊັດມາຫາເລື່ອງຊູ້ສາວ ແຖມ ຜອ ເຄີຍໂພສຮູບຄູ່ເດັກເສີບ ພ້ອມແຄບຊັນ ຮັກນະຄົນນີ້ ຄ່າດອງ 200,000 ທອງ 2 ບາດ ມາກກວ່າສິນສອດເມຍອີກ. ແລ້ວທາງດາບຕຳຫຼວດລະ ວ່າຍັງໄງບ້າງ? ດາບກິດຢືນຢັນວ່າໄມ່ໄດ້ເປັນມືທີສາມ ມາຄົບຊ່ວງມິຖຸນາ 68 ຕອນທີ່ຝ່າຍຍິງເລີກກັບ ຜອ ແລ້ວ ແຕ່ ຜອ ແຍ້ງວ່າຍັງຢູ່ບ້ານດຽວກັນຈົນເຖິງກໍລະກະດາ. ດາບກິດໂມໂຫມາກທີ່ ຜອ ໄປຮ້ອງຮຽນວິໄນ ກ່າວຫາວ່າເຂົາຕົບຊັບ ເລີຍປະກາດກາງລາຍການວ່າຈະດຳເນີນຄະດີໃຫ້ເຖິງທີ່ສຸດ ໄມ່ຍອມຄວາມ. ດູທ່າທາງດາບຕຳຫຼວດຈະເອົາເລື່ອງໜ້າດູ. ມີຈັງຫວະໜຶ່ງ ດາບກິດພູດຂຶ້ນມາວ່າ ຜົມຂໍຄະດີດຽວ ຄະດີໝິ່ນປະໝາດ ແຈ້ງຄວາມໄປແລ້ວ ໄມ່ຕິດຄຸກຫຼອກ ແຄ່ລໍລົງອາຍາ. ຜອ ໄດ້ຍິນກໍໜ້າຖອດສີ ເລິກລັກ ຍອມໝອບເລີຍ. ດາບກິດຍັງບອກສຽງດັງວ່າ ຢ່າຕົກໃຈ ຈົນພີ່ໜຸ່ມ ກັນໄຊ ຕ້ອງຣີບເບຣກ ບອກວ່າພູດແບບນີ້ໄມ່ເໝາະ ດຽວຄົນດູຈະຫາວ່າເປັນຕຳຫຼວດໄປຂົ່ມຂູ່ເຂົາ. ພີ່ໜຸ່ມຕ້ອງຣີບຫ້າມທັບເລີຍ ກົວບານປາຍ. ສຸດທ້າຍ ພີ່ໜຸ່ມກັບທະນາຍຊ່ວຍກັນໄກ່ເກ່ຍ ຜອ ສຸກ ຍອມຮັບສະພາບ ຍອມໝອບ ບອກວ່າວັນນີ້ຂໍໃຫ້ເລື່ອງຈົບ ຕ່າງຄົນຕ່າງແຍກຍ້າຍທຳມາຫາກິນ ໄມ່ຕ້ອງມີຄະດີຄວາມກັນ. ທາງຄູຕ່າຍເລີຍຍື່ນຂໍ້ສະເໜີຫ້າຂໍ້ ໃຫ້ ຜອ ຈ່າຍເງິນຊົດເຊີຍ 100,000 ບາດ ສົ່ງເສຍລູກເດືອນລະ 10,000 ຖອນເລື່ອງຮ້ອງຮຽນວິໄນ ຫ້າມຫຍຸ້ງກ່ຽວ ຫ້າມໂພສເຖິງ ແລະ ຕ້ອງໂພສຂໍໂທດ. ແລ້ວ ຜອ ຍອມຈ່າຍໄໝ ເງິນຕັ້ງ 100,000? ຜອ ຕົກລົງຈ່າຍ 100,000 ບາດພາຍໃນສິ້ນເດືອນກຸມພາພັນ ສ່ວນຄ່າລ້ຽງລູກຂໍຕໍ່ລອງເຫຼືອເດືອນລະ 5,000 ເພາະໜີ້ເຍີະ. ທະນາຍຊ່ວຍຄຸຍໃຫ້ເປັນແບບຂັ້ນບັນໄດ ເລີ່ມທີ່ 5,000 ແລ້ວຄ່ອຍເພີ່ມຕອນລູກໂຕ. ແຖມມີເລື່ອງລົດກະບະທີ່ຄູຕ່າຍຕ້ອງຮັບພາລະ ຜອ ເລີຍຍອມຈ່າຍເພີ່ມອີກ 100,000 ແບ່ງຈ່າຍເດືອນມີນາຄົມ ລວມຕ້ອງຈ່າຍ 200,000 ບາດ. ຖືວ່າຈົບລົງດ້ວຍດີ ຍອມຈ່າຍເພື່ອຍຸຕິບັນຫາ. ທາງດາບກິດ ພໍເຫັນ ຜອ ຍອມຖອຍ ແລ້ວພີ່ໜຸ່ມຊ່ວຍພູດເຕືອນສະຕິ ກໍເລີຍຍອມລົດດາວະສອກ ບອກໃຫ້ ຜອ ໄປຂໍຂະມາຜູ້ບັງຄັບບັນຊາຂອງຕົນທີ່ໂຮງພັກດົງເຢັນ ເພື່ອກູ້ສັກສີຄືນ ແລ້ວຈະຍອມຖອນແຈ້ງຄວາມໃຫ້. ຈົບລາຍການ ຜອ ກໍຮັບປາກຈະທຳຕາມທຸກຢ່າງ. ແຕ່ຫຼັງຈົບລາຍການ ກະແສສັງຄົມດູເໝືອນຈະໄມ່ຈົບງ່າຍ ໆ. ໃຊ່ ຄອມເມັນໃນໂຊຊຽວເດືອດມາກ ຫຼາຍຄົນລຸມຈວກຝ່າຍຫິງກັບດາບຕຳຫຼວດ ບອກວ່າໃຄໄມ່ຊອບດາບກລາງ ແລະ ຄູຫິວເງິນ ມາລວມກັນຕົງນີ້. ບາງຄົນບອກຝັ່ງດາບພູດແລ້ວໝົດຄຳຈະພູດ ສະແດງຕົວຕົນຍິ່ງໃຫຍ່ເຫຼືອເກີນ. ບາງຄົນກໍຕຳໜິຜູ້ບັງຄັບບັນຊາວ່າຕ້ອງຈັດການເລື່ອງຈະລິຍະທຳ. ກາຍເປັນວ່າຄົນດູເຫັນໃຈ ຜອ ມາກກວ່າ. ມີຄອມເມັນບອກວ່າເປັນຊູ້ເຂົາທຳສະເຫຼີ ບອກຢາກມາເຫັນນ້ຳຕາ. ບາງຄົນບອກຜູ້ຍິງເລ່ນບົດເຫຍື່ອທັງທີ່ນອກໃຈກ່ອນ, ຕຳຫຼວດກໍກລາງຈະເອົາຊະນະທັງທີ່ເປັນຊູ້. ສະຫຼຸບຄືທົວລົງຝ່າຍຄູຕາຍກັບດາບກິດຍັບເຍີນ. ສ່ວນ ຜອ ສຸກ ກາຍເປັນໜຸ່ມໂສດເນື້ອຫອມ, ສາວໆແຫ່ມາສະໝັກຂໍເປັນແຟນ, ໄມ່ຕິດເລື່ອງເຫຼົ້າຂາວ, ບອກດຽວຈະດື່ມເປັນເພື່ອນ, ແຖມງານຣີວິວສິນຄ້າເຂົ້າພຽບ. ພລິກວິກຣິດເປັນໂອກາດເສີຍເລີຍ, ຈາກເລື່ອງດຣາມ່າກາຍເປັນຄົນດັງໄປຊະງັ້ນ. ເລື່ອງນີ້ສອນໃຫ້ຮູ້ວ່າຄວາມຈິງມີຫຼາຍດ້ານ, ຟັງຄວາມຂ້າງດຽວໄມ່ໄດ້ ແລະ ໂຊຊຽວຕັດສິນເຣັວມາກ. ວັນນີ້ເຮົາສອງຄົນລາໄປກ່ອນ. ໂອເຄ ພີ່ນ້ອງ, ຕັດພາບມາກະຢູ່ກັບຕູ້ຄຳຄືເກົ່າເນາະ. ເປັນຈັ່ງໃດພີ່ນ້ອງ ຫຼັງຈາກທີ່ໄດ້ເບິ່ງໄດ້ຊົມເລື່ອງລາວຂອງ ຜອ ສຸກເນາະ, ໄດ້ເບິ່ງໄດ້ຟັງແລ້ວກະຄິດລຸໂຕນສົງສານລາວຢູ່ບໍ່ພີ່ນ້ອງເອີຍເນາະ? ກາຍເປັນວ່ານີ້ແຫຼະຄວາມດີເນາະ, ເຖິງແມ້ວ່າມັນຊິເກີດຊ້າ ແຕ່ມັນກະສົ່ງຜົນເຖິງອີ່ຫຼີພີ່ນ້ອງເອີຍເນາະ ສຳລັບ ຜອ ສຸກ. ນີ້ຄືເລື່ອງລາວທີ່ສອງລັກຄູ່ລັກທີ່ທຳຮ້າຍ ແລະ ດູຖູກຂອງເພິ່ນ ກະປະມານນັ້ນແຫຼະພີ່ນ້ອງເອີຍເນາະ. ນາຍຕຳຫຼວດເນາະ ກັບເມຍເກົ່າຂອງ ຜອ ສຸກຫັ້ນແຫຼະພີ່ນ້ອງ, ກະໄດ້ຮຽກຮ້ອງຂໍເງິນເນາະ, ເຫັນວ່າບໍ່ມີທະບຽນສົມລົດກັນ ແລະ ເວົ້າຂົ່ມຂູ່ເອົາເລີຍເນາະພີ່ນ້ອງ, ຕາມທີ່ຂ່າວອອກມາ ຂອງກະແສອອກມາແຫຼະພີ່ນ້ອງເອີຍເນາະ. ແຕ່ຍັງມີຄະດີພິກພີ່ນ້ອງ, ຕອນນີ້ ຜອ ສຸກບໍ່ໄດ້ເປັນໜີ້ ແຖມເອົາເງິນໃຫ້ທາງເມຍເກົ່າ ແລະ ນາຍຕຳຫຼວດແບບສະບາຍເລີຍພີ່ນ້ອງເນາະ. ເພາະອີ່ຫຍັງເນາະ ຫຼາຍຄົນກໍຢາກຮູ້ເພາະອີ່ຫຍັງ ຜອ ເຖິງຍອມເນາະ ບໍ່ສູ້ຕໍ່ ແລະ ບໍ່ເອົາເລື່ອງ ແລະ ເຫດຜົນຄືເປັນຫຍັງ ຜອ ຄືບໍ່ໄດ້ເປັນໜີ້ ຄືໄດ້ເວົ້າໃນໂຫນກະແສ, ຜອ ຄືມີເງິນ ແລ້ວກະມີເງິນເກັບອີກຕ່າງຫາກ. ເພາະຫຍັງພີ່ນ້ອງ? ເພາະວ່າມີຄົນທີ່ຊ່ວຍເຫຼືອ ແລະ ຊັບພອດ ເຫັນຄວາມດີຂອງລາວ. ໄປເບິ່ງໄປຊົມນຳກັນເນາະ ໄປພີ່ນ້ອງ. ຈາກໜ້າມືເປັນຫຼັງມືໃນເວລາອັນສັ້ນ, ຈາກຄົນທີ່ແທບໄມ່ເຫຼືອອະໄລ ກາຍເປັນຄົນທີ່ມີໂອກາດ ແລະ ຮອຍຍິ້ມກັບມາອີກຄັ້ງ. ຫຼັງຈາກຜູ້ອຳນວຍການສຸກໄປນັ່ງເປີດໃຈໃນລາຍການເລົ່າເລື່ອງຊີວິດ, ຄວາມຜິດພາດ ແລະ ຄວາມເຈັບປວດທີ່ຜ່ານມາ, ສິ່ງທີ່ຕາມມາໄມ່ໃຊ່ແຄ່ກະແສດຣາມ່າ, ແຕ່ຄືພະລັງນ້ຳໃຈຈາກຄົນທັງປະເທດ. ພາຍໃນເວລາພຽງ 2 ວັນ, ທະນາຍພັດອອກມາຢືນຢັນວ່າຜູ້ອຳນວຍການສຸກມີລາຍໄດ້ຈາກການໄປໄລຟ໌ສົດຮ່ວມກັບແບຣນຕ່າງໆ ລວມແລ້ວທະລຸ 300,000 ບາດເປັນທີ່ຮຽບຮ້ອຍ ແລະ ຍອດນີ້ຍັງໄມ່ລວມໂບນັສ ແລະ ງານທີ່ກຳລັງຕໍ່ຄິວລໍຢູ່ອີກຈຳນວນມາກ. ຈາກເດີມທີ່ຜູ້ອຳນວຍການເຄີຍນັ່ງກຸມຂະໝັບ ໄມ່ຮູ້ຈະຫາເງິນ 200,000 ບາດຈາກໄຫນ, ເຖິງຂັ້ນຄິດວ່າຈະຕ້ອງໄປກູ້ຢືມເພື່ອຈົບຄະດີຄວາມ. ວັນນີ້ສະຖານະການປ່ຽນໄປຢ່າງສິ້ນເຊີງ, ໄມ່ຕ້ອງເປັນໜີ້ໃຄ, ແຖມຍັງມີເງິນເຫຼືອພໍຈະເລີ່ມຕົ້ນຊີວິດໃໝ່ໄດ້ຢ່າງໝັ້ນຄົງ. ເລື່ອງນີ້ອາດໄມ່ໃຊ່ແຄ່ເລື່ອງເງິນ, ແຕ່ຄືບົດພິສູດວ່າເມື່ອຄົນໜຶ່ງກ້າຍອມຮັບຄວາມຈິງ ແລະ ໄມ່ໜີປັນຫາ, ສັງຄົມກໍພ້ອມຈະຍື່ນໂອກາດໃຫ້ ເພື່ອເປັນລາງວັນຂອງຄົນທີ່ສູ້ຊີວິດຈົນເຖິງທີ່ສຸດ. ໂອເຄພີ່ນ້ອງ, ຕັດພາບມາກໍຢູ່ກັບຕູ້ຄຳອີກແລ້ວເນາະ. ເປັນຈັ່ງໃດ ຫຼັງຈາກທີ່ເຮົາໄດ້ເບິ່ງໄດ້ຊົມຊີວິດຂອງ ຜອ ສຸກ ເພິ່ນໄດ້ພິກກາຍເປັນໜຸ່ມໂສດທີ່ໄຟແຮງ ກຳລັງລຸກແບບໄຟກະພິບເລີຍພີ່ນ້ອງເອີຍເນາະ. ຈາກທີ່ເຄີຍຊຶມເສົ້າຄິດຫຼາຍເລື່ອງຈະຢືມເງິນຢືມຄຳມາໃຫ້ທາງເມຍເກົ່າກັບຜົວໃໝ່ເພິ່ນເນາະ, ແລະ ແລ້ວຄວາມດີກະບັງເກີດແກ່ລາວຈົນໄດ້ເນາະ. ນີ້ແຫຼະພີ່ນ້ອງເອີຍ, ທຸກສິ່ງທຸກຢ່າງທີ່ເມຍເກົ່າໄດ້ໃສ່ຮ້າຍລາວ ຫຼືວ່າຜົວໃໝ່ເພິ່ນດູຖູກລາວ ຢາກຊິເອົາລາວເຂົ້າຄຸກເນາະພີ່ນ້ອງເນາະ. ແລະ ບ້ານທີ່ຢູ່ດຽວນີ້ກະເປັນເງິນຂອງ ຜອ ສຸກຊື້ເນາະ ບ້ານ ພຽງແຕ່ວ່າໃສ່ຊື່ເມຍ ເພາະໃຫ້ເມຍເດ້ພີ່ນ້ອງເອີຍເນາະ. ຊຶ່ງ ຜອ ບໍ່ໄດ້ຫຍັງເລີຍເນາະ ແມ້ກະທັ່ງລູກກໍຍັງບໍ່ໄດ້ ຄືລາວຍອມເບິດເນາະພີ່ນ້ອງ. ນີ້ແຫຼະຄວາມຈິງ ຄວາມຈິງມັນກໍມີຫຼາຍແງ່ມຸມເນາະພີ່ນ້ອງ. ຕອນນີ້ ຜອ ສຸກບໍ່ຢູ່ເລີຍເດ້ພີ່ນ້ອງເອີຍເນາະ ງານເຂົ້າມາລັວໆເລີຍເນາະ. ຕູ້ຄຳກໍຍັງເບິ່ງ ແລະກໍຍັງຄິດຢາກຊັບພອດລາວໄດ໋ເນາະ. ລາວຊິມາໄລຟ໌ສົດຂາຍຂອງນຳອິນຟູດັງໆຫັ້ນແຫຼະພີ່ນ້ອງເອີຍເນາະ. ບໍ່ວ່າຊິເປັນກ໋ວຍຕຽວແຫ້ງອີ່ຫຍັງແດ່ຫຼາຍຢ່າງເນາະ ຕູ້ຄຳກໍຊັບພອດໂດຍການແບບວ່າສັ່ງສິນຄ້າທີ່ ຜອ ສຸກໄປໄລຟ໌ສົດນຳນັ້ນເອງພີ່ນ້ອງເອີຍເນາະ. ນີ້ແຫຼະສິ່ງທີ່ເຮົາໃຫ້ກຳລັງໃຈ ແລະ ຊັບພອດເອົາພີ່ນ້ອງເອີຍເນາະ ຊ່ວຍເຫຼືອກັນພີ່ນ້ອງເອີຍ. ຄົນລະນິດຄົນລະໜ້ອຍເນາະ ມັນກະໄດ້ຄືຢ່າງເຫັນນີ້ແຫຼະພີ່ນ້ອງ ແລະກະຊາບຊຶ້ງນ້ຳໃຈເນາະ ຕູ້ຄຳຊາບຊຶ້ງນ້ຳໃຈຂອງພີ່ນ້ອງຊາວໄທເຮົາເນາະ ບໍ່ຖິ້ມເພື່ອນຮ່ວມຊາດນຳກັນພີ່ນ້ອງ ຄອຍຊັບພອດຊ່ວຍເຫຼືອກັນເນາະ. ແລະທຸກຄົນກໍຄືຊິສົງໄສວ່າ ຜອ ກອບຄືຍອມເນາະ ແມ້ກະທັ່ງພີ່ໜຸ່ມກັນໄຊກໍຍັງຍອມ ຕັ້ງຂໍ້ສົງໄສວ່າເປັນຫຍັງ ຜອ ຄືຍອມ ເພາະວ່າ ຜອ ອາດຈະເຈີມາຫຼາຍແລ້ວໃນລະຫວ່າງ 11 ປີຫັ້ນເນາະ. ບໍ່ມີໃຜຮູ້ດີທໍ່ ຜອ ແລະເມຍເກົ່າລາວສອງຄົນດອກພີ່ນ້ອງ ວ່າເລື່ອງລາວເປັນແນວໃດເນາະ. ຊຶ່ງລາວກະຂໍຍຸຕິຈົບ ແລ້ວກະໄປໃຊ້ຊີວິດແບບໂສດໆ ແລ້ວກະ ຜອ ເນາະ. ແລະລາວກໍຈະເປັນຕົວຢ່າງໃຫ້ເດັກໆທີ່ດີແນ່ນອນບາດນີ້ລາວວ່າພີ່ນ້ອງເອີຍເນາະ. ເຫັນແລ້ວກະ ໂອ້ ດີໃຈພີ່ນ້ອງເນາະ ເພາະວ່າແວວຕາຂອງ ຜອ ນີ້ກະຄ່ອນຂ້າງຊິສື່ອອກມາເຖິງວ່າເປັນຄົນຈິງໃຈເນາະພີ່ນ້ອງ. ເອົາ ນີ້ແຫຼະພີ່ນ້ອງ ເລື່ອງນີ້ ເຄສນີ້ສອນໃຫ້ຮູ້ໃຫ້ເຫັນໄດ້ຫຼາຍຢ່າງເນາະ. ເຖິງແມ້ວ່ານາຍດາບຜູ້ນັ້ນຊິຖືກົດໝາຍຂົ່ມຂູ່ ຜອ ໄດ້ ແຕ່ກົດແຫ່ງກຳ ນາຍດາບເອົາມາຂູ່ ຜອ ບໍ່ໄດ້ເນາະ. ນີ້ແຫຼະພີ່ນ້ອງເອີຍ ຄວາມດີເນາະ. ຫຼາຍຄົນກໍໃຫ້ກຳລັງໃຈ ຜອ ແລະຊ່ວຍຊັບພອດ ຜອ ດຽວນີ້ພີ່ນ້ອງເອີຍເນາະ. ເອົາ ມີແຕ່ວ່າດີໃຈນຳ ຜອ ແລະກໍຍິນດີນຳເນາະ ກັບການເລີ່ມຕົ້ນຊີວິດໃໝ່ ແລະໂສດຄັ້ງນີ້ພີ່ນ້ອງເອີຍເນາະ. ໃຫ້ກຳລັງໃຈ ຜອ ຄືເກົ່າ ສູ້ຕໍ່ໄປພີ່ນ້ອງ. ທຸກຄົນມີເບິດ ເຈີກັນເບິດ ທັງຫຼາຍຮູບແບບ. ນີ້ແຫຼະພີ່ນ້ອງເອີຍເນາະ ແຕ່ຊິຊາບຊຶ້ງນ້ຳໃຈແຮງນີ້ ໂອ້ ຄືພີ່ນ້ອງບໍ່ຖິ້ມກັນອີ່ຫຼີພີ່ນ້ອງ. ເຫັນແລ້ວກະ ໂອ້ ເນາະ ບາງເທື່ອເບິ່ງແລ້ວກະຍິ້ມໄປນຳພີ່ນ້ອງ. ຕອນເບິ່ງອອກໂຫນກະແສນີ້ ຫຶນນຳພີ່ນ້ອງເອີຍເນາະ ເບິ່ງແລ້ວກະຫຶນແດ່. ຫຼາຍຄົນກໍຄືຈະຄິດຄືກັນກັບຕູ້ຄຳເນາະ ເວລານາຍຕຳຫຼວດເວົ້າຫັ້ນນະ ທັງສີໜ້າ ທັງຫຍັງດູຖູກລາວ ໂອ້ ພີ່ນ້ອງ ເຊິ່ງດູຖູກແບບວ່າເນາະ ມີປັນຍາລ້ຽງດອກລູກວ່າຊັ້ນ. ລູກເຂົາລ້ຽງມາໃຫຍ່ຮອດສ່ຳນັ້ນແຫຼະ ຍັງມີເງິນຊື້ບ້ານໃຫ້ຢູ່ກັບເມຍລາວດຽວນີ້ກະເງິນລາວຫັ້ນຊື້ ຊິບໍ່ມີປັນຍາເນາະພີ່ນ້ອງເນາະ. ເອົາ ມີແຕ່ວ່າຕິດຕາມກັນຕໍ່ໄປ ຊີວິດ ຜອ ຈະເປັນຈັ່ງໃດເນາະ ອາເຊຍໃນອະນາຄົດພີ່ນ້ອງເອີຍ. ເອົາ ຂໍຂອບຄຸນຂອບຄຸນຫຼາຍໆ FC ທີ່ເຂົ້າເບິ່ງມາຊົມ ກົດໄລກົດແຊໃຫ້ເນາະ ແລະກົດຕິດຕາມ ກົດ Subscribe ຂອບຄຸນຂອບຄຸນຫຼາຍໆເດີເນາະ. ສຳລັບຄລິບນີ້ ຕູ້ຄຳກໍຊິໄດ້ຂໍຕົວອຳລາພາຈາກພໍ່ແມ່ພີ່ນ້ອງໄປ ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ.